ຜູ້ທີ່ຊິບວດນັ້ນ ທອງຄຳຂໍບວດໄດ້ແລ້ວເນາະ? ລໍອີກຜູ້ໜຶ່ງກ່ອນເນາະ ໃຈເຢັນເນາະ. ໃນຫວ່າງລໍເຮົາກໍທອງຄຳ ອັນ ສະແດງອາບັດ ໄດ້ໂອກາດ ໄດ້ປຽບ ຜູ້ໃດທອງຄຳສະແດງອາບັດໄດ້ແລ້ວ ກໍທອງຄຳອະທິຖານຜ້າ ໃສ່ຜ້າ ຫຼືວ່າສະຫຼະຜ້າ ມັນໄດ້ເປັນຂອງໃຊ້ເປັນປະຈຳຢູ່ແລ້ວນະ ທອງໄວ້ ໃຈເຢັນໆ ກໍສ່ຳບວດລະ ທີ່ຢູ່ນີ້ເນາະ. ລໍອີກຜູ້ໜຶ່ງຢູ່ ເພິ່ນໄປເຄຍ ສອງພຸ້ນລະ ຈັ່ງຊິມາພ້ອມກັນ ບໍ່ວ່າຢູ່ໃນ ເພິ່ນໄປກໍ 3 ມື້ລະມັ້ງ ໄປຕິ 3 ມື້ 4 ມື້ລະລະ. ກໍລໍພ້ອມກັນຫຼາຍໆ ມັນຈັ່ງມ່ວນ ແຕ່ຜູ້ດຽວມັນຊິສັ່ນ ຫຼາຍໆຄົນແດ່ ຜູ້ຜິດແດ່ ຜູ້ຖືກແດ່ ມັນກໍດຶງກັນເອງນະ. ຊ່ວງເວລາລໍນີ້ກໍບໍ່ແມ່ນວ່າເຮົາຊິບໍ່ເຮັດຫຍັງ ເຮົາກໍທ່ອງຄຳມັນສະແດງອາບັດ ນີ້ມັນຂອງໄດ້ໃຊ້ປະຈຳຢູ່ແລ້ວ ສະແດງອາບັດ ອະທິຖານຜ້າ ໃສ່ຜ້າ ສະຫຼະຜ້າ ນັ້ນແຫຼະ ທ່ອງໄວ້ ເຂົ້າມາແລ້ວມັນກໍທ່ອງແນວໃໝ່ໄປເລີຍຕົວະເນາະ ຈັ່ງຊັ້ນແຫຼະ ນັ້ນແຫຼະ ຢູ່ນີ້ກໍສະບາຍໆຢູ່ແລ້ວລະ. ການເກີດຄືການເລີ່ມຕາຍ ການພົບຄືການເລີ່ມຈາກ. ທີ່ພວກເຮົາເກີດມາ ຢ່າໄປຄິດເດ້ວ່າພໍ່ແມ່ເຮັດໃຫ້ເກີດ ເຂົ້າໃຈບໍ່ລະ? ຫຼາຍໆຄົນເດ້ຄິດວ່າພໍ່ແມ່ເຮັດໃຫ້ເກີດ ມັນບໍ່ໄດ້ກ່ຽວກັບພໍ່ແມ່ເດ້ ນັ້ນເປັນເລື່ອງຂອງທາດປະສົມທາດ. 1 ເດືອນກັບ 15 ວັນ ຫົວໜຶ່ງ ແຂນສອງ ຂາສອງ ຊອງຫົວໃຈເກີດຂຶ້ນ ຈັ່ງຊິມາເກີດໄດ້. ບໍ່ແມ່ນພໍ່ແມ່ເຮັດໃຫ້ເຮົາເກີດເດີ້ ກຳຂອງເຮົາເອງຕ່າງຫາກ ທີ່ກະທຳກຳຮ່ວມກັນ. ນີ້ແຫຼະ ເຮົາມີກຳເປັນເຜົ່າພັນ ເຮົາມີກຳເປັນທາຍາດ ກໍຄືສິ່ງທີ່ພວກເຮົາກະທຳຮ່ວມກັນ ແລ້ວມີຄວາມຜູກພັນ ເຫັນບໍ່? ຄວາມຜູກພັນ ຄວາມອາໄລເຊິ່ງກັນແລະກັນ ຕົວນີ້ແຫຼະຕົວດຶງກ່ຽວໄປໃຫ້ເກີດເຊິ່ງກັນແລະກັນ ຮ່ວມກັນ ບໍ່ໄດ້ແມ່ນພໍ່ແມ່ເດີ້. ຕົວເອງເປັນຜູ້ມາເອງ ເກີດເອງ ຕົກນະລົກກໍຕົວເອງເຮັດເອງ ຂຶ້ນສະຫວັນກໍຕົວເອງເຮັດເອງ ພົມໂລກຫຼືນິບພານກໍຕົວເອງກໍຕ້ອງເຮັດເອງ ບໍ່ແມ່ນພໍ່ແມ່ເຮັດໃຫ້ເກີດ. ເຮົາມີກຳເປັນເຜົ່າພັນ ນີ້ການກະທຳກຳຮ່ວມກັນ ເມື່ອກະທຳກຳຮ່ວມກັນແລ້ວ ເຮົາມີກຳເປັນທາຍາດ ຈຶ່ງຕ້ອງຮັບສິ່ງທີ່ຕົວເອງກະທຳໄວ້ ຕົກໄວ້ນັ້ນເອງ. ນັ້ນແຫຼະ ຫຼາຍໆຄົນຍັງຄິດແບບໂລກໆນັ້ນແຫຼະວ່າ ຄືວ່ານັ້ນແຫຼະ ຄວາມບໍ່ຮູ້. ທີນີ້ໃນເມື່ອເຮົາຮູ້ແລ້ວວ່າ ເຮົາມາເກີດເອງ ເຮົາກໍຕ້ອງເຮັດໃຫ້ມັນບໍ່ເກີດເອງເວີຍ. ມີຜູ້ໃດເຮັດໃຫ້ໃຜໄດ້ ຄວາມເກີດກໍເຮັດເອົາເອງ. ຄືການກະທຳກຳ ຈິດເຈດຕະນາ ຄວາມຮັກ ຄວາມຜູກພັນ ຄວາມອາໄລ ຄວາມເຍື່ອໃຍ ຄວາມນຶກຄິດປຸງແຕ່ງ ເຫັນບໍ່? ຄວາມນຶກຄິດປຸງແຕ່ງ ຢາກໄດ້ດີ ຢາກມີ ຢາກເປັນ ຈຶ່ງມີການກະທຳກຳຮ່ວມກັນ ຈຶ່ງມາເກີດຮ່ວມກັນ. ບາງຄົນກໍອະທິຖານໄປເກີດເປັນພໍ່ເປັນແມ່ ເປັນລູກກັນອີກ ເປັນຫຼານກັນອີກ ເປັນຜົວເປັນເມຍກັນອີກ ເປັນນັ້ນເປັນນີ້ນະ. ຜູ້ໃດເຮັດໃຫ້ລະ? ຕົວເອງເຮັດເອງເດ້ນັ້ນນະ ຄວາມຄິດນີ້ ເຫັນບໍ່? ນັ້ນແຫຼະ ຄວາມຍຶດໝັ້ນຖືໝັ້ນໃນອາລົມຄວາມຮູ້ສຶກທີ່ພໍໃຈ ນີ້ລະກຳຂອງເຮົາເອງເຮັດເອງເດີ້ ບໍ່ໄດ້ກ່ຽວກັບພໍ່ກັບແມ່. ນັ້ນແຫຼະ ທຸກຄົນ ພໍ່ແມ່ກໍເປັນກຳຂອງພໍ່ແມ່ ເຮົາກໍກຳຂອງພໍ່ແມ່ ເຮົາກໍກະທຳຮ່ວມກັນ ເຮົາເລີຍເລີ່ມກ່ຽວກັນ. ບັດນີ້ເກີດມາແລ້ວ ກໍອາໄສລົມຫາຍໃຈ ເປັນເຄື່ອງຫຼໍ່ລ້ຽງຊີວິດໃນຕົ້ນແລກ ເຂົ້າໃຈບໍ່ລະ? ອອກຈາກທ້ອງແມ່ມາແລ້ວນັ້ນນະ ຊິບໍ່ຫາຍໃຈບໍ່ມີດອກ ຖ້າບໍ່ຫາຍໃຈຄືຕາຍ. ກໍອາໄສລົມຫາຍໃຈຂອງຕົວເອງນີ້ເດ້ ເປັນເຄື່ອງລ້ຽງຊີບທີແລກເລີຍ. ບໍ່ໄດ້ກິນກຸບກັບເຂົ້າໄປເລີຍເດ້ ຈັກວ່າ ອອກມາແລ້ວກໍອາໄສລົມຫາຍໃຈເຂົ້າອອກຂອງເຈົ້າຂອງເອງເນຍ. ໃຫຍ່ມາແລ້ວກໍມີຄວາມຄິດຕິດຜູກພັນໃນຄວາມຫວັງເພິ່ງຜູ້ອື່ນ ຕອນນັ້ນເຮົາບໍ່ຮູ້ ນັ້ນແຫຼະ ກະກຳນັ້ນແຫຼະ ພາມາບໍ່ຮູ້ກໍເລີຍ ການກະທຳໃນຈິດ ໃນເຈດຕະນາ ໃນອະນຸໄສ ໃນສັນດານ ໃນຫຼາຍໆຢ່າງທີ່ມັນຝັງຢູ່ ນັ້ນແຫຼະ ອາໄສຜູ້ນັ້ນ ອາໄສຜູ້ນີ້ ລ້ຽງເຈົ້າຂອງເອງມາເລື້ອຍໆ ເລີຍມີຄວາມເຄີຍຊິນ ເວລາອົກຫັກຜິດຫວັງ ບໍ່ໄດ້ດັ່ງໃຈ ກໍເລີຍໂທດແຕ່ຜູ້ນັ້ນເຮັດໃຫ້ກູ ຜູ້ນີ້ເຮັດໃຫ້ກູ ຜູ້ນັ້ນ ຜູ້ນັ້ນ ຜູ້ນີ້ ເລີຍໂທດໄປອື່ນນັ້ນແຫຼະ. ການສ້າງກຳຄືການຄິດ ການຄິດ ການຄິດວ່າຜູ້ນັ້ນເຮັດໃຫ້ກູ ຖ້າຜູ້ດີກໍໄປຜູກພັນຍຶດໝັ້ນວ່າຜູ້ນີ້ດີ ກໍໄປຕິດດີ ນີ້ແຫຼະມັນສ້າງກະແສເຂົ້າ ຄືມັນພັນ ຄືເອົາສາຍລວດພັນກັນໄວ້ ພັນກັນໄວ້ນັ້ນແຫຼະ. ຖ້າຜູ້ເຮັດບໍ່ຖືກໃຈ ຜູ້ນັ້ນບໍ່ດີ ຜູ້ນັ້ນເຮັດໃສ່ກູ ນີ້ກໍພັນເຂົ້າໄປອີກຄືກັນ ເຫັນບໍ່? ດີແລະບໍ່ດີທີ່ຕົວເອງເຂົ້າໄປຍຶດໝັ້ນຖືໝັ້ນເອົາໄວ້ນັ້ນແຫຼະ ໃຫ້ມັນກໍ່ເກີດເປັນອາລົມສອງຢ່າງ ພໍໃຈກັບໄມ່ພໍໃຈນີ້ ກ່ຽວກັນໄວ້ ພັນເທບພັນກ່ຽວ ກ່ຽວໄວ້ຕະຫຼອດ. ອັນນີ້ພໍໃຈ ອັນນີ້ບໍ່ພໍໃຈ ອັນນີ້ພໍໃຈ ອັນນີ້ບໍ່ພໍໃຈ ທັບຊັບຊ້ອນກັນຢູ່ຫັ້ນເດ້ ຈັກວ່າ ຕ່າງໆນານາສາລະພັດ ຈົນຈື່ບໍ່ໄດ້ ຈົນຈຳບໍ່ໄດ້ ຈື່ບໍ່ໄດ້ລະ ເນີ້ຍ ວ່າຊິລະໄປຈັ່ງໃດໄມ່ຮູ້ ອັນນີ້ ນັ້ນແຫຼະ ຈັ່ງວ່າການເກີດຄືການເລີ່ມຕາຍ. ທຸກຄົນອາໄສລົມຫາຍໃຈເຈົ້າຂອງມາເກີດ ອາໄສການກະທຳກຳ. ຖ້າເວົ້າເລື່ອງພາກກາຍ ພາກວັດຖຸ ຮ່າງກາຍ ກໍອາໄສລົມຫາຍໃຈ ຈຶ່ງຢູ່ມາໄດ້. ທີນີ້ ທີ່ວຽນວ່າຍຕາຍເກີດຢູ່ເລື້ອຍ ກໍອາໄສຄວາມຄິດຂອງເຈົ້າຂອງເອງນັ້ນແຫຼະ. ວ່າແຕ່ລະຄົນ ແຕ່ລະຄົນນັ້ນນະ ຢ່າໄປໂທດຜູ້ອື່ນ ວ່າຜູ້ນັ້ນຜູ້ນີ້ເຮັດໃຫ້ເກີດ. ຢ່າໄປໂທດວ່າພໍ່ແມ່ພາຍາກຈົນ ຕົວເອງລະທຳກຳຮ່ວມກັນ. ຜູ້ໄປລວຍກໍບໍ່ຕ້ອງໄປວ່າ ຢ່າໄປພູມໃຈຄັກຫຼາຍ ວ່າກູເກີດມາໃນຕະກູນສູງ ຕະກູນລວຍ ກໍທຳກຳຮ່ວມກັນ. ທຳດີ ທຳທານ ທຳບຸນມາຮ່ວມກັນ ກໍໄປຮ່ວມກັນແບບນັ້ນ. ທຳເລວ ທຳບາບມາຮ່ວມກັນ ກໍມາຮ່ວມກັນແບບນີ້. ນີ້ລະກຳເປັນເຜົ່າພັນເດີ ເປັນຈັ່ງຊີ້. ທີນີ້ແຕ່ກີ້ເຮົາບໍ່ຮູ້ ບາດເຮົາໄດ້ຍິນຟັງທຳພະສາສະດາແລ້ວ ພະພຸດທະເຈົ້າແລ້ວ ເຮົາປ່ຽນໃໝ່. ແຕ່ກີ້ເຮົາເພິ່ງແຕ່ຜູ້ອື່ນ ໃຫ້ຜູ້ອື່ນຫາໃຫ້ ແມ່ນບໍ່ລະ? ຄິດວ່າຈັ່ງຊັ້ນນະ ເພິ່ງຜູ້ອື່ນ ເພິ່ງຫຼາຍໆຢ່າງທີ່ເຮົາບໍ່ເຂົ້າໃຈ. ແລ້ວເຂົ້າໃຈວ່າ ເພິ່ງພໍ່ແມ່ເປັນມາເກີດ ຫຼືເພິ່ງຄວາມໄດ້ມາ ຫຼືວ່າຄວາມເສຍໄປຈາກຜູ້ອື່ນເຮັດໃຫ້ ຈາກຜູ້ອື່ນຫາມາໃຫ້ມັ້ງ ຫຼາຍຢ່າງ. ເນີ້ຍ ຖືວ່າທຸກຄົນນະສາມາດເກີດໃໝ່ໄດ້ເດີບາດນີ້. ຖ້າເຮົາເຂົ້າໃຈທຳມະພຸດທະເຈົ້າແລ້ວ ເກີດໃໝ່ຊະ ເພິ່ງຕົວເອງ ເພິ່ງຕົນ ເພິ່ງທຳໃນຕົວເອງບາດນີ້. ເຮົາສາມາດເກີດໃໝ່ ແລະບໍ່ເກີດໃໝ່ໃນຂອງເອງໄດ້ເດ້. ແຕ່ກີ້ເຮົາບໍ່ຮູ້ ເປັນເພາະວ່າເຮົາບໍ່ຮູ້ ເລີຍວ່າເກີດມາໃນຄອບຄົວທີ່ຍາກຈົນ ກໍໂທດພໍ່ໂທດແມ່ວ່າຈັ່ງຊັ້ນຈັ່ງຊີ້ມັ້ງ. ກໍຫຼາຍໆຢ່າງນັ້ນແຫຼະ. ແລ້ວກໍສະຫຼຸບລວມເລີຍວ່າ ເຈົ້າຂອງເອງ ເຮັດເອງ ມາເກີດເອງ ມາທຸກເອງ. ແຕ່ຜູ້ມາລວຍກໍມາລວຍເອງ ເພາະກຳທີ່ຂອງທຳສະສົມໄວ້. ຕັ້ງໃຈໃໝ່ບາດນີ້ ທີ່ກຳໃຫ້ຜົນໄມ່ໄດ້ ອານາປານະສະຕິ ລົມຫາຍໃຈ. ມານທັງຫຼາຍ ອະກຸສົນລະກຳທັງຫຼາຍ ທີ່ເຮົາເຄີຍທຳຜິດທຳພາດມາກ່ອນ ທີ່ເອີ້ນວ່າເຈົ້າກຳນາຍເວນມັ້ງ ຈັ່ງຊີ້ ທີ່ມານທັງຫຼາຍໃຫ້ຜົນເຮົາໄມ່ໄດ້ ແລະທີ່ກຳທັງຫຼາຍ ບາດນີ້ ລວມເລີຍບາດນີ້ ທີ່ເຮົາເຄີຍກະທຳມາ ໄມ່ວ່າດີ ໄມ່ວ່າເລວ ບຸນຫຼືບາບນະ ໄມ່ອາດສາມາດສົ່ງຜົນໃຫ້ເຮົາໄດ້. ມີທີ່ທີ່ດຽວ ໃຫ້ທຸກຄົນຕັ້ງໃຈເກີດໃໝ່ ຮູ້ຈັກບໍ່? ເກີດໃໝ່ເພື່ອຊິບໍ່ມາເກີດ ອາໄສເພິ່ງຕົນເພິ່ງທຳ ຄືອານາປານະສະຕິ ລົມຫາຍໃຈເຮົານີ້ເອງເດີ. ແຕ່ກີ້ໄມ່ຮູ້ ດຽວນີ້ມັນຮູ້ ບາດນີ້ ແລ້ວກໍຕັ້ງໃຈຢູ່ກັບຕົວເອງ ເພິ່ງຕົນ ເພິ່ງໃດ? ລົມຫາຍໃຈເປັນກາຍໃນກາຍອັນໜຶ່ງ ນີ້ລະກາຍນີ້ລະຄືຕົນອັນໜຶ່ງ. ກໍເລີຍໃຫ້ຢູ່ກັບລົມຫາຍໃຈເຈົ້າຂອງມາກໆ ແລ້ວເຮົາຊິເຂົ້າໃຈດອກ. ເຮົາຢູ່ກັບລົມຫາຍໃຈເນີ້ຍ ເລີ່ມຕົ້ນເກີດໃໝ່ດ້ວຍຕົນ ເພິ່ງຕົນນະ ຮູ້ລົມເຂົ້າ ຮູ້ລົມອອກ. ໃນຂະນະໃດທີ່ເຮົາຮູ້ລົມເຂົ້າ ຮູ້ລົມອອກຢູ່ນັ້ນນະ ກຳຕ່າງໆ ບໍ່ວ່າຊິເປັນອະກຸສົນລະກຳ ບໍ່ອາດສາມາດໃຫ້ຜົນກັບເຮົາໄດ້ດອກ. ຈັ່ງວ່າໃນຂະນະໃດທີ່ຮູ້ລົມເຂົ້າ ຮູ້ລົມອອກເນີ້ຍ ມັກທັງແປດກໍມາລວມຢູ່ນີ້ ບາລະມີທັງ 10 ກໍມາລວມຢູ່ນີ້ນະ ອະກຸສົນຖືກລະໄປ ເຫຼືອແຕ່ກຸສົນລ້ວນໆສາກ່ອນ. ເມື່ອເຂົ້າເຖິງຈຸດໜຶ່ງທີ່ມັນເປັນອຸເບກຂານະ ທັງກຸສົນ ແລະ ອະກຸສົນກໍໃຫ້ຜົນເຮົາບໍ່ໄດ້. ນີ້ແຫຼະຈຶ່ງບອກວ່າ ກຳທັງຫຼາຍໄມ່ອາດສາມາດໃຫ້ຜົນກັບເຮົາໄດ້. ບໍ່ວ່າກຳດີ ບໍ່ວ່າກຳເລວ ໃຫ້ມັນຢູ່ໃນລະຫວ່າງຈິດເປັນກາງ ນັ້ນແຫຼະ. ດີກໍບໍ່ຕິດໄປໃນດີ ເລວກໍໃຫ້ຜົນບໍ່ໄດ້ ດີກໍໃຫ້ຜົນບໍ່ໄດ້ ເລີຍເອີ້ນວ່າຕັ້ງຈິດ ຈິດຕັ້ງໝັ້ນ ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂານັ້ນເອງ. ແລະ ຈຸດໝາຍຂອງການ ບໍ່ວ່າຊິເປັນການຊົງຊານ ຈະເລີນຊານ ຈະເລີນສະຕິປັດຖານສີ່ ຫຼື ຄຳວ່າສະມາທິ ຫຼື ສະມະຖະ ຫຼື ວິປັດສະນາ ລ້ວນແລ້ວແຕ່ເປັນກຸສະໂລບາຍເພື່ອໃຫ້ເຫັນຄວາມຄິດຂອງເຈົ້າຂອງ ເຫັນຄວາມຮູ້ສຶກຂອງເຈົ້າຂອງ ທີ່ເຮົາເຂົ້າໄປຍຶດໝັ້ນຖືໝັ້ນຜູກພັນເດ້ ເພື່ອໃຫ້ເຂົາມາເຫັນຕົວນີ້ເດ້. ເພິ່ນຈຶ່ງອາໄສກາຍ ຄືລົມຫາຍໃຈ, ລົມຫາຍໃຈຄືກາຍໃນກາຍອັນໜຶ່ງ. ເມື່ອເຂົ້າສູ່ລົມຫາຍໃຈເຈົ້າຂອງໄດ້ແລ້ວ ເຮົາກໍຊິເຫັນເວທະນາ, ເວທະນານອກໆ ຄືຄວາມເຈັບແຂ້ງເຈັບຂາ ປວດແຂ້ງປວດຂາ ປວດຫຼັງ ມືຕີງອກໆແງກໆ ເນີ້ຍ ເຫັນເວທະນາແລ້ວ ຈະເຫັນເລິກຍິ່ງກວ່າເວທະນາໃນກາຍໄປອີກ ຄືເວທະນາໃນເວທະນາ ຄືຄວາມຍຶດໝັ້ນຖືໝັ້ນໃນອາລົມຄວາມຮູ້ສຶກທີ່ພໍໃຈ. ແລ້ວເຮົາກໍຊິເຫັນເຂົ້າໄປອີກ ກໍຄວາມພໍໃຈ ຄວາມຍິນດີ ຄວາມພໍໃຈຕົວດຽວເນີ້ຍ ທີ່ທຳໃຫ້ເຮົາເອງເກີດ ເນີ້ຍ ສະຕິມັນແຍກແຍະແລ້ວ ເລີຍເອີ້ນວ່າຈິດໃນຈິດ ເນີ້ຍ ເຫັນເລິກເຂົ້າໄປ. ເມື່ອເຫັນເລິກເຂົ້າໄປແລ້ວ ມັນກໍຄ່ອຍໆຮູ້ແຈ້ງສິ່ງທັງປວງ ແລ້ວເອີ້ນວ່າເຫັນທຳ. ທຳຄືສິ່ງທັງປວງ, ຄວາມຈິງຂອງສິ່ງທັງປວງ ທີ່ເຮົາເຂົ້າໄປຍຶດໝັ້ນເອງ. ຄວາມຈິງຂອງສິ່ງທັງປວງ, ເລວກໍສິ່ງທັງປວງ, ດີກໍສິ່ງທັງປວງ. ຈັ່ງວ່າທຸກຄົນຕັ້ງໃຈເກີດໃໝ່, ເກີດໃໝ່ດ້ວຍສະຕິທຳ ປັນຍາທຳທີ່ພະສາສະດາປະທານໄວ້ແລ້ວ. ຂຶ້ນຢູ່ກັບພວກເຮົາເຮັດເອົາເອງເດ້, ບໍ່ມີໃຜເຮັດໃຫ້ເດີ້. ຕອນເຮົາເກີດມາ ເຮົາຫາຍໃຈເອົາເອງເດ້, ມັນຈັ່ງບໍ່ຕາຍ, ແມ່ນບໍ່? ພໍ່ກັບແມ່ບໍ່ໄດ້ຫາຍໃຈໃຫ້, ນັ້ນເປັນເລື່ອງຂອງທາດ, ຈັກບໍ່ລະ? ທາດພໍ່ທາດແມ່ນັ້ນນະ ປະສົມກັນເຂົ້າ ມັນມາແບບນີ້. ກຳທີ່ເຈົ້າຂອງບໍ່ເຄີຍປ່ອຍ ບໍ່ປ່ອຍບໍ່ວາງນີ້ແຫຼະ ມັນກໍເລີຍມາເກີດຕາມກຳການກະທຳຂອງເຈົ້າຂອງເອງ. ຈັ່ງວ່າບໍ່ໄດ້ກ່ຽວກັບພໍ່ກັບແມ່, ບໍ່ໄດ້ກ່ຽວກັບຜູ້ໃດໆທັງສິ້ນໂດຍທາດວັດຖຸ, ກ່ຽວກັບໃຈຂອງເຈົ້າຂອງເອງ. ຈິດຄືທາດຮູ້ ນີ້ ໃຫ້ມັນຮູ້ວ່ານີ້ ຮູ້ຫຍັງ? ຖ້າຮູ້ຕິດດີກໍໄປເກີດ ເຫັນບໍ່ລະ? ຕິດເລວກໍໄປເກີດ ນີ້ແໝ ເຮັດຈັ່ງໃດມັນຊິບໍ່ຕິດ? ເນີ້ຍ ເພິ່ນກໍເລີຍໃຫ້ເຮົາຢູ່ໃນອານາປານະສະຕິນັ້ນແຫຼະ ເລີ່ມຕົ້ນໃໝ່. ທຸກຄົນໃຫ້ເກີດໃໝ່ ເກີດດ້ວຍຕົວເອງ ເຂົ້າໃຈບໍ່ນີ້? ເພິ່ງຕົນເອງ ເພິ່ງຄວາມຈິງຂອງຕົນເອງ. ບັດນີ້ຈຶ່ງຮຽກວ່າເພິ່ງຕົນເພິ່ງທຳ, ທຳຄືສິ່ງທັງປວງ. ໃຫ້ທຸກຄົນເລີ່ມຕົ້ນເກີດໃໝ່ດ້ວຍຕົວເອງນະ, ບໍ່ຕ້ອງໄປອາໄສທາດພໍ່ທາດແມ່ມາເກີດດອກ. ບັດນີ້ ນັ້ນແຫຼະ ເກີດດ້ວຍຕົວເອງ ເກີດດ້ວຍທຳ. ບັດນີ້ ແລ້ວກໍຕັ້ງໃຈເກີດ ແລ້ວກໍຕັ້ງໃຈຕາຍໃນຕົວເອງ ເຂົ້າໃຈບໍ່ລະ? ນັ້ນແຫຼະ ທຸກຄົນເຮັດໄດ້ເບິດ ສະເໝີກັນເບິດ. ທຳມະບໍ່ໄດ້ກ່ຽວກັບສາສະໜາເດ້ ຄຳວ່າທຳມະ ຄວາມຈິງຂອງສິ່ງທັງປວງ. ທຸກຄົນກໍເກີດມາຫາຍໃຈ ຕັ້ງແຕ່ສັດມັນບໍ່ມີສາສະໜາທີ່ເຮົາວ່ານະ ມັນກໍຍັງຫາຍໃຈ ນັ້ນແຫຼະ ເພິ່ງລົມຫາຍໃຈຕົວເອງ. ຝຣັ່ງ ອັງກິດ ນິໂກ ຜູ້ນັ້ນ ມັນກໍຫາຍໃຈຄືກັນ ກິນເຂົ້າ ຫິວຮ້ອນໜາວໄດ້ຄືກັນ. ເວລາບຸກຄົນທີ່ຮັກຈາກໄປກໍໄຫ້ນຳກັນ ເສຍໃຈ ເຈັບໄຂ້ໄດ້ປ່ວຍເໝືອນກັນນີ້ນະ. ນີ້ແໝ ສິ່ງທັງປວງແໝ ຄືທຳທັງຫຼາຍນີ້ແໝ. ເຮັດຈັ່ງໃດເຮົາຊິໜີອອກຈາກສິ່ງທັງປວງໄດ້? ເຮັດຈັ່ງໃດເຮົາຊິໜີເໜືອທຳໄປໄດ້ນີ້ແໝ? ການໜີບໍ່ແມ່ນເອົາກາຍໜີ ແຕ່ວ່າທຳຈິດເນີ້ຍໃຫ້ເປັນກາງ ເນີ້ຍໃຫ້ຮູ້ເທົ່າທັນຄວາມຄິດທີ່ຈະໄປນຶກ ທີ່ຈະໄປປຸງ ໄປແຕ່ງ ໄປມະໂນພາບ ໄປທຳໃຫ້ເກີດຄວາມຮູ້ສຶກ ເຫັນໄໝ? ຄວາມຮູ້ສຶກຄົນເຮົາສ່ວນມາກມັນຢູ່ໃນສອງຢ່າງ ພໍໃຈກັບໄມ່ພໍໃຈ. ມັນບໍ່ທັນ ຄວາມຄິດມັນເລັວ ຄືຈັ່ງເຮົາ ຄືເຄີຍບອກວ່າ ພໍແຕ່ເຮົາຫຼຽວເຫັນຄົນຜູ້ໜຶ່ງນີ້ປັບ ເປັນຕາຊັງໂລດ. ນັ້ນ ມັນຄືຊັງເລີຍ. ເອົ້າ ທີ່ຈິງມັນຜ່ານການຄິດແລ້ວເດ້ນັ້ນ ມັນຜ່ານພັບເຂົ້າໄປເປັນບົດສະຫຼຸບແລ້ວ ພໍໃຈໄມ່ພໍໃຈທັນທີ. ຄົນທີ່ເປັນຕາຮັກກະຮັກໂລດ ຊັງກະຊັງໂລດ ເຫັນໄໝ? ນັ້ນແຫຼະ ຄວາມຄິດມັນເລັວຂະໜາດນັ້ນ. ເພິ່ນຈຶ່ງໃຫ້ເຮົາຫາວິທີທີ່ຊິຈັບຄວາມຄິດເຈົ້າຂອງໃຫ້ມັນໄດ້ ກໍຄືອາໄສລົມສາກ່ອນ. ລົມເປັນຖານທີ່ຕັ້ງແຫ່ງຄວາມຮູ້ທັງຫຼາຍ. ອາໄສລົມ ເກາະລົມໄວ້ ມັນໄປແລ້ວ ດຶງກັບມາລົມ ມັນໄປແລ້ວ ດຶງກັບມາລົມ. ຄວາມຄິດເຮົາເລີຍຊ້າລົງ ຊ້າລົງ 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 ຄືເຮົາຄ່ອຍໆເຫັນເຫດຜົນກົນໄກຂອງມັນ ເຮົາຄ່ອຍເຫັນໄປນັ້ນແຫຼະ. ຈັ່ງວ່າເຮົາເກີດ ເຮົາກໍເກີດມາເອງເດີ້ ພໍ່ແມ່ບໍ່ໄດ້ສ້າງໃຫ້ເຮົາເກີດ ໂຕເຮົາເອງຕ່າງຫາກ ຈິດໃຈຂອງເຮົາເອງຕ່າງຫາກ ທີ່ມີຄວາມຍິນດີພໍໃຈ ເນີ້ຍ ໂຕດຽວນີ້ແຫຼະ. ຄຳວ່າລາຄະ ແປວ່າຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ. ພໍໃຈໃນຮູບຮ່າງລັກສະນະທ່າທາງຂອງບຸກຄົນຜູ້ນີ້ ຫຼືແມ້ແຕ່ກະທັ່ງພໍໃຈໃນຮູບຮ່າງລັກສະນະທ່າທາງຂອງຕົນເອງ ໃນລົດ ລົດຊາດອາຫານ ຫຼືລົດ ແຫ່ງອາລົມໃດກໍແລ້ວແຕ່ ໃນກິ່ນ ກິ່ນຫຍັງກໍແລ້ວແຕ່ ທັງປວງ ຮູບ ລົດ ກິ່ນ ສຽງ ສຳຜັດ ເນຍ ສຳຜັດໃດກໍແລ້ວແຕ່ ທັງປວງ ສຳຜັດທັງປວງ ຖ້າມີພໍໃຈ ຄວາມບໍ່ພໍໃຈກໍຕິດຕາມກັນ ມັນເປັນກອດກັນມາຢູ່ແລ້ວ ເປັນຈັ່ງຊັ້ນ ມັນຕິດກັນເນື່ອງກັນມາຢູ່ຈັ່ງຊັ້ນຢູ່ແລ້ວ ອັນທຸກຄົນນັ້ນນະ ຕັ້ງໃຈເກີດໃໝ່ໂດຍຕົນເອງ ເກີດໂດຍທຳເດີ ເກີດໂດຍຄວາມຈິງ ເກີດອອກຈາກສິ່ງທັງປວງ ເກີດຈາກການເຫັນສິ່ງທັງປວງ ເກີດຈາກການເຫັນອະນິດຈັງ ທຸກຂັງ ອະນັດຕາ ເກີດອອກຈາກການເຫັນຄວາມທຸກ ຄວາມຍາກ ຄວາມລຳບາກໃນການທຳມາຫາກິນ ເກີດອອກຈາກຄວາມຫວັງທີ່ເຈົ້າຂອງຫວັງຢາກໄດ້ນັ້ນເປັນນີ້ນັ້ນເອງ ເນຍ ເລີ່ມຕົ້ນເກີດໃໝ່ໂດຍຕົນຊະ ວິທີເລີ່ມຕົ້ນເກີດໃໝ່ກໍຄືລົມຫາຍໃຈເຮົາເອງ ເຮົາເກີດມາໃໝ່ໆເລີຍ ເຮົາກໍຍັງມານຳລົມຫາຍໃຈເດ້ ຖ້າບໍ່ຫາຍໃຈມັນບໍ່ໄດ້ມາຮອດພີ້ເດ້ ມັນຕາຍລະ ບາດນີ້ກໍມາເລີ່ມຕົ້ນເກີດໃໝ່ໂດຍຮູ້ເທົ່າທັນຄວາມຈິງໃນສິ່ງທັງປວງ ເຮັດຈັ່ງໃດເຮົາຊິວາງເທົ່າທັນຄວາມຈິງໃນສິ່ງທັງປວງ ຄືທຳມະ ທຳມະແປວ່າສິ່ງທັງປວງນັ້ນແຫຼະ ເບິດເລີຍ ເຈົ້າຊິເວົ້າຫຍັງມາກໍຄືເປັນ ຮຽກວ່າທຳມະ ທຳມະຊາດທີ່ມີຢູ່ເປັນຢູ່ຈັ່ງຊັ້ນ ກໍຮຽກວ່າທຳມະ ທຳມະຊາດທີ່ມີຄວາມເກີດຂຶ້ນທຳມະດາ ກໍດັບເປັນທຳມະດາ ກໍຮຽກວ່າທຳມະ ມັນບໍ່ໄດ້ເປັນໄປຕາມທີ່ໃຈເຮົາຢາກໃຫ້ເປັນເດ້ ນັ້ນແຫຼະ ຄົນມັນທຸກເພາະວ່າຕົວນີ້ແຫຼະ ຢາກໃຫ້ມັນເປັນໄປດັ່ງໃຈ ສິ່ງໃດສິ່ງໜຶ່ງເກີດທຳມະດາເນຍ ສິ່ງນັ້ນກໍດັບໄປທຳມະດາ ກໍອະນິດຈັງອະນັດຕາ ມັນເລີຍມາທຸກນຳຄວາມຢາກໃຫ້ມັນໄດ້ດັ່ງໃຈນີ້ແຫຼະ ບອກວ່າທຸກຄົນຕັ້ງໃຈເກີດໃໝ່ນະ ຕັ້ງໃຈເກີດໃໝ່ແລ້ວ ແລ້ວກໍຕຽມຕົວ ຕຽມຕົວຕາຍ ແລະ ຕັ້ງໃຈຕາຍ ຕາຍນີ້ຕາຍດັບໄປເລີຍ ບໍ່ຕ້ອງກັບມາໃໝ່ອີກ ນີ້ແໝ ວິທີເພິ່ນກໍບໍ່ໄດ້ຍາກ ແຄ່ຮູ້ລົມເຂົ້າ ຮູ້ລົມອອກ ຮູ້ລົມເຂົ້າ ຮູ້ລົມອອກ ເມື່ອຮູ້ລົມເຂົ້າ ຮູ້ລົມອອກແລ້ວ ຄວາມຄິດມັນກໍຊິກັບໄປກັບມາ ກັບມາກັບໄປ ດຶງໄປດຶງມາ ກໍຊິເຫັນຄວາມຮູ້ສຶກຂອງເຈົ້າຂອງເອງ ຄວາມຮູ້ສຶກພາຍນອກຄືເຈັບປວດໃນຮ່າງກາຍ ປວດແຂ້ງປວດຂາ ຄັນຫັ້ນຄັນນີ້ ງອກໆແງກໆ ຂົນລຸກຂົນພອງ ຂົນຄີງລຸກ ອັນນັ້ນອັນນີ້ ປຶບໆພັບໆ ຫຍັງກໍວ່າໄປນີ້ ແລ້ວກໍຊິເຫັນອາລົມຂອງເຈົ້າຂອງເອງດອກ ແລ້ວກໍຊິຄ່ອຍໆຮູ້ເຂົ້າໄປໃນການວິທີດັບອາລົມດອກ ແລ້ວເຮົາກໍຊິເຫັນວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍດັບໄປທຳມະດາ ເມື່ອມັນທັນແລ້ວມັນກໍຢູ່ນິ່ງໆວ່າງໆຂອງມັນ ມັນກໍໄຫຼໄປນຳອະນິດຈັງອະນັດຕາ ມັນກໍເລີຍອະນິດຈັງອະນັດຕານັ້ນກໍເລີຍຖືກຮູ້ໄປຊື່ໆ ເຮົາເລີຍບໍ່ບັງຄັບໃຫ້ມັນທ່ຽງ ມັນບໍ່ມີຫຍັງທ່ຽງນະ ແລ້ວຈັ່ງວ່າກາຍ ເວທະນາ ຈິດ ທຳ ຖ້າຮູ້ໃນສິ່ງທັງຫຼາຍເຫຼົ່ານີ້ແລ້ວ ເຮົາຊິບໍ່ໄຫວໄປນຳມັນເອງ ເມື່ອເກີດເອງກໍຕ້ອງຕາຍເອງ ແປວ່າຕາຍເລີຍຈາກໂລກອັນນີ້ ແລ້ວກໍບໍ່ກັບມາເກີດໃນໂລກອັນນີ້ອີກພ້ອມພຸ້ນນະ ແລະ ວິທີເພິ່ນນັ້ນນະ ໃຫ້ທຸກຄົນຢູ່ໃນລົມນັ້ນແຫຼະ ເຮັດໄປເລື້ອຍໆ ຕຽມຕົວຕາຍຢ່າງດີ ແລ້ວກໍຈົ່ງຕັ້ງໃຈຕາຍຢ່າງດີ ທັງຕຽມຕົວຕາຍ ທັງຕັ້ງໃຈຕາຍເດ້ ບໍ່ມີຜູ້ໃດເຮັດໃຫ້ເຮົາເກີດ ເຮົາເກີດເອງ ຈື່ໄວ້ດີໆເດີ ເຮົາເກີດເອງ ເພາະວ່າຄວາມຄິດຂອງເຮົານັ້ນນະ ໄປພໍໃຈສິ່ງນັ້ນ ໄປພໍໃຈສິ່ງນີ້ ເມື່ອມີຄວາມພໍໃຈກໍໄມ່ມີຄວາມບໍ່ພໍໃຈນີ້ ຍ່ອມຕິດເນື່ອງກັນຢູ່ ຕົວເນີ້ຍ ເຮັດຈັ່ງໃດມັນຊິທັນຄວາມພໍໃຈ ແລະ ບໍ່ພໍໃຈ ເຮັດຈັ່ງໃດຊິອຸເບກຂາໄດ້ນີ້ ວາງຈິດຮູ້ເທົ່າທັນສິ່ງທັງປວງຫັ້ນນະ ອຸເບກຂາມາຈາກສິ່ງທັງຫຼາຍທັງປວງທີ່ກະທົບກະທັ່ງເຮົາເອງ ແຕ່ວ່າເຮົາວາງຈິດ ມີພໍໃຈແລະໄມ່ພໍໃຈນີ້ ເຮົາຮູ້ເທົ່າທັນມັນເລີຍ ສິ່ງນັ້ນທີ່ອຸບັດຂຶ້ນກະທົບຈິດແລ້ວນີ້ ໄມ່ຫວັ່ນໄຫວ ມັນກໍລະຕົວະ ມັນອຸເບກຂາລະ ບາລະມີ 10 ທານ ສິນ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານະ ເມດຕາ ໄປລົງຕົງອຸເບກຂາ ເຫັນບໍ່? ນັ້ນແຫຼະ ຈັ່ງວ່າຝຶກໄປເລື້ອຍໆ ເກີດໃໝ່ໂດຍທຳ ຕັ້ງໃຈເກີດດ້ວຍຕົວເອງ ເຂົ້າໃຈບໍ່ບາດນີ້? ແລ້ວກໍເພິ່ງຕົນເອງອີກ ເພິ່ງໃດ? ເພິ່ງລົມ ເນຍ ເພິ່ງຕົນເອງອີກ ລ້ຽງຕົວເອງໂດຍລົມຊະ ເນຍ ແຕ່ວ່າລະ ເມື່ອຕຽມຕົວຕາຍດີແລ້ວ ຈົ່ງຕັ້ງໃຈຕາຍເຖີ ນີ້ ຕັ້ງໃຈຕາຍຢູ່ໃນລົມຫາຍໃຈ ມັນຊິໄປໃສ ມັນບໍ່ກັບມາເກີດ ຈັກວ່າ ຖ້າເຮົາຢູ່ແນ່ນິ່ງກັບລົມຫາຍໃຈເລີຍເດ້ ບໍ່ຄິດເຖິງສິ່ງໃດສິ່ງໜຶ່ງ ນິດໜຶ່ງໜ້ອຍໜຶ່ງກໍບໍ່ມີ ມັນກໍບໍ່ເກີດຫັ້ນຕົວະ ເມື່ອເກີດເອງກໍຕ້ອງຕາຍເອງ ໃຈວ່າລະ ບໍ່ມີຜູ້ໃດເຮັດໃຫ້ເກີດ ບໍ່ມີຜູ້ໃດເຮັດໃຫ້ກາຍຕາຍເດ້ ຕົວເອງເຮັດເອງໝົດທັງສິ້ນນະ ນັ້ນແຫຼະ ພໍ. ເອົາ ຜູ້ໃດສຽງດີ ເອົາເລີຍ. ຍະຖາວາລິວະຫາປູຣາປະລິປູເຣນຕິສາຄະລັງ ເອວະເມວະອິໂຕ